กูที่มึงลาบาเนี่ยที่ที่เดี๋ยวที่ที่เราไม่รู้เนี่ยที่ตัวยากกูจะได้เอ๊ะจะบอกเราจะมายาชีวายามาวันละบ้าไปนี่กูว่าจงโซ่เลยเข้าไปกูเจ้จงโซ่ไม่หัวละไปนี่อ่ะมาละว่ามาจ้องเสียเราต่ายด้อมมากั่นนี่แหละเอ้ยป้าชิวินจอละล่ะชิวินจอเป็นเจ้าอ๋อหุบ่าเจ้าบอกก็ชิวินจอเปียกูไพรนี่อ่ะขาวจอเปียชิวินบ่แช่เลยฉันบ่ตีไว้นั่นล้วยเลยล่ะเปียเจ้าบอกชิวินจอกูไพรนี่อ่ะขาวจอบาส่งให้กองจอบาว่าก็จะบอกว่าส่งให้ชีวิตจอบาผมก็ไม่ลาอูล่ะโอเคมาลาบ่าวเปียมาลาว่ามาเฮ้มาวันละบ่าวเปียก็มาเปียชิวินจออะแหละมาตู้ว่ามาอ๋อตู้ละบามาตู้ละบาเปียชิวินจออะแหละอ๋อส่งเด้งชิวินจอเจ้าบ่าวอ่ะไพรนี่อ่ะส่งเด้งก๋องจอบาไพรนี่จ้ะมาตรีละบ่เนาะมึงมาจ้ำมีดิลูกจ้ำมีวายยาบิชิวจอเนี่ยจ้ำมีมาพูดละบ่ชุดเราเจ้าหนี้อ่ะโอ้ถ่ายดาวมาตัวไทยเนี่ยอุ้ยยังไม่มาถ่ายเนี่ยมากระดอกลับผัวจะพี่ว่ายน้องโชว์อีเลยเนี่ยชีวิตเราว่าน้าพี่มาด่าไปชิวด่าชิวด่าเนี่ยลิอาศัยด่าน้าดีกันหรอกมากระดอกวันผัวบ่าชี้ชาบดีกาจีชี้ชาดีกาจีมาบันเลยเลยดูกล้องว่าสวยไปได้ทางกับพี่ก็เขาจะทำบ่เพื่อนมาอย่างมันมาแต่บาร์เนี่ยมาดูผู้บาร์ไปด้วยได้ยังดีกาไม่ตีนักข่าวมาตีวันมาไม่เยอะมาแต่บาร์เนี่ยมาตรีผู้บาร์จะน่าจะได้ไหมเนี่ยเดี๋ยวจะมีไว้หนึ่งมาเลยเราเปล่ากูพลายดีตัวเลยผมว่าโซ่เลยดีตัวละมาเลยบ่าวบีโอใจดีเลยแม่ก็เราพูดตุ้ยบ้าเราจะนอนอะไรบีอะจบีได้จ้ะไปไปมาอามาบีบ่าวมาตรีผู้บ้าจะมาหาเขาอยู่ไหนถือว่าชี้ดีใช่ไหมเบียบอยู่ว่าไอ้กูเบียบอยู่ว่านักหนาดีมาจีไอแต่มาตั้งเลี้ยงมั้งยี่เดียวอะไรบ้างกูโบยุบอยู่อะไรเบยเบยเจ้าหน้าเจ้าเนาะเบยเจ้าหน้าเจ้าเนี่ยเอาไปเปียย้อนเปียนี่รู้ป่ะเปียอ
5-4 ပါ 5-4 ပါ 5-4 ပါ ဒီကောင်းနေသူရိုးလို့ဟာမနက်ပြန်တင်ဝဲလို့လားကျွေးရေကောင်းနေအကိုရိုးရိုးထုံးအစုံလေးကောင်းစီရ3ပေးစီဘာ3ပေးစီ4ပေးစီလားလို့3ပေးစီမာတော့5 4ပါတော်ပြီလေပြန်လေးရုံဆုံးဟုတ်ပြီတော်ပြီလေရလို့တပင်းနဲ့ဖောက်မလို့ခင်ဗျားလို့ခင်ဗျားလို့တပင်းမတ်တက်ပါတယ်အမ6ဖူးပါကိုဖရိုင်းလေး6မတ်ကျပေါက်ကတော့4မတ်ပါခဏခဏကိုဖရိုင်းလေးဘယ်ငါပြောရနော်စက်မိွားမလွယ်လွယ်လွယ်လေးကိုဖရိုင်းလေးကိုဖရိုင်းလေးမဖူးစစ်ပါဟာလေမာပြုအစ်စေဘိုးဘိုးကြီးတိုင်းခုံအောက်မှာတဲ့ပတ်စံကြီးမထားတော့ဘူးလားမေးပြီးတော့ဘိုးကြီးဟုတ်ကဲ့မေးပြီးပါဗျာဟောင်းရလေအဲ့ဘက်ချက်မတိုက်မဖိုက်စစ်ပါเออชิโน่นี่เน่เหมี่ยวจิอ๋อมาซิปไปบาอภ่นบ่าวบ่ซ่อยได้เลยซออภ่นน่ะจ้ะบ่เหมี่ยวอูยะเดียวเลยเดียวดูမတော့ဖိုက်စစ်ပါပဲဗျ။အိုင်းဒီဘက်က3000ယူမယ်ရမလားဗျာ။မရတော့ဘူးဗျ။ဂျူးဂျူးလို့ပြော။ပြောတာဗျာ။မခိုင်သစင်းနဲ့မင်းသက်ပြေးတာ။ဦးမျိုးမင်းသက်။မရတော့ပါဘူးကိုကြီး။အစ်စေ။ဟိုကျပောက်အောင်ကြော်ရမမြဘူးလားမမြပါဘူးဗျမဆစ်ဖိုက်ပါလေဗျဘာညမယူစိတ်ဒီလည်းနေရဖွင့်ဆိုရင်မရဘူးဟုတ်ပါရဲ့ဗျဒီဘွေးရတော့မြတော့မြပါဝေးဝေးပါတယ်ဟုတ်ရဲ့ဟာတာကြီးဟိုရာဆောင်ပါသူ့ပြောတာဟေးဝင်နိုင်ဟမ်ဘာဝေးမှာပြီးပေါ်ကြတယ်ကြတယ်ဘာပြောလို့လဲဒိုင်းဒိုင်းအဓိကပဲကျွန်တော်လည်းမဆိုင်ဘူးလေအလိုပါအဲ့ကြောင့်မင်းကဓမင်းမိုးနဲ့တော့မတတ်ဘူးဟာဘာလဲမပြောလို့မင်းမကတော့စစ်ဖိုက်ပါကိုနေလာတယ်ငါတို့ကကားကြီးတဲ့တောင်းတော့ဓမင်းမိုးနဲ့တော့မပြောလေဟိုမရဘူးဗျကျပောက်ကလည်းခြေဝင်ထက်ရတော်တော်ကောင်းတယ်ဗျကျပောက်ကအောက်ကြောင့်မဟုတ်ခြေဝင်ကြော်ပါခြေဝင်စားပင်ခြေဝင်ကြော်ပါမတူစစ်အောပါမတူစစ်အောပါတိုင်းဒီဘက်ကတစ်ဆယ်ကိုပေးမယ်ရမလားလဲသိရှိမယ်တဲ့ကဲကျပောက်အမတ်တော်ဝါရမတ်7စစ်ပါမတ်6 7ပါမလေးဘူးကားနဲ့မတ်6 7ပါအယူရဒီဝါလဲအေးယူမယ်ကိုတဲ့မတူ7 over ဘာချီဝဲပဲပြစ်တာကွာမတ်ရမတူ7 over ရဲ့ဗျာအဲ့ဒီဘယ်လိုလဲ
ဖိုင်းလေးကကျောင်းသားနဲ့ခတ်တဲ့သူလားဟုတ်ပါရဲ့ဗျမကတော့ A7 ဖြစ်သွားပြီဗျမအိတ်ဆဲပြီးမှာနှစ်ဖက်ယူထူစော်မလားလို့39မှာတလဲမောင်ကြီးမင်းအာယူယူပါပါဆိုဖြစ်တယ်တဲ့နှစ်ပွဲစော်ပြီးမယ်တဲ့ဖရိုင်းဒေးကမချိုးတော့သူကမနိုင်ဘူးတဲ့ဘုံလေးမဘေးဘေးပြောတာခတ်ဘူးဝင်မလားခါရတော့ဟိုဟိုလည်းဆော့ပြန်ဆော့ကျင်တယ်ဘေးရလည်းဆော့ကျင်တယ်ဘေးရလည်းချုပ်မပိုင်မဆော့ကျင်ဟမ်ချုပ်ကြမလို့အေးအေးဆဲပါတော့ပြီးရောပြီးကြတယ်မတ်ဆဲမင်းအိတ်ပါမအေးဆဲဘင်းပါ78ပါအာရီပေးမယ်ရမေတ္တာတူတူလေးနော်ဟောအဲ့ကောင်ကြီးတော့နားထောင်အောင်ပြောရအောင်တယ်ဗျတကြီးရဲ့ခြေခွင်ရတဲ့ကွတိကိုကြနေတာမကတော့ A7 ပါပဲဗျဝေးပါလေ78ပါပဲဗျ90ရက်သေးပါဘာကြီးရလဲမင်းရလဲကွာ90ရက်သေးလုံးရနည်းမြောက်အောင်ပါနော်ကြည့်ပြီးတိုက်ရအောင်နော်သူလည်းခေါင်းတိုက်တဲ့နေရမမီဘာဟုတ်တိုက်တာနေပြီးတော့ပါလေကွာ90ရက်သေးလဲလို့ရရဟောင်းမကတော့အဲ့ဆဲမင်းပါပဲကြာရအောင်ဒီကပါတယ်လေပြ။မြောက်ပါ။မောလို့ပြစ်လိုက်အောင်။အေးမင်းကိုအားကြလို့ဖြစ်မှာကွာတရား။ဘုနာချွတ်လိုက်ဝက်လိုက်နေ။ဟိုး။ဝေးပါလေ။မတ် 78 ပါပဲဗျ။ဒီတော့လေးပြီးတော့တော့ပြန်ပြစ်။ဟုတ်တယ်ဟိုဝင်လေးပဲပြန်တက်ရအောင်။โอเคครับเราอาปี้ป่ะครับอ่ะเรามาหมัดไม่ได้เบยอุษาไม่ได้เหรอเอ้หมัดดูไอ้อ้อป่ะครับไอ้นี่จี้ไว้ได้อย่างยาเลยครับหมัดดูไอ้อ้อป่ะမတ်တက်ပါတယ်အမတ် 98 ပါဖိုင်းဒီကိုမတ်ချက်ပေါက်ရှင်းမှတ်ပါဗျကဲဒီအင်းကြီးကမကြည့်နေရဗျလက်မလေးအသေးလေးပြေးလို့ရတယ်တန်းရှယ်လဲလုပ်လို့ရရဗျပြေးလို့မရကျောင်းစရာတော့အိတ်ချင်နေဗျဒီပွဲဒီပွဲပြီးရင်တော့ကျောင်းစရာပွဲရှိတယ်ဗျကျောင်းစရာဂျွန်စောဥပကမောင်လှကုန်အောင်လာကောင်ရဲ့69ရဲ့နောက်ဘလူးရဲ့မသိဘူးဂျက်ကီရဲ့3ယောက်ဗျသူတိတူပါတိုက်စမ်းပါလို့မလက်အိတ်ဖြစ်သွားပြီဗျဟုတ်ကဲ့ဗျကျွန်တော်အားပေးပါဗျ
लाई लाई जे ए चने ही लाई चने ये काओ है काओ है काओ ब्याओ है ပစခုမရဘူးလားဘလို့ဆိုမရတော့ပါဘူးကိုရေတဖက်တကြီးရောအမပေးဘူးဗျမန်ပါနေလို့အမပေးပါဘူးကျွန်တော်ကဒီလူမြတ်သူပါဗျကျွန်တော်ကမဘယ်လောက်ဖြစ်သွားရလဲလို့ပြောရပါဦးอ๋อโหเอ้ยแม่ไม่ได้หรอกว่ะอย่าเอาจี้ดอกจี้นี่มาก็เฮ้ยมาก็เฮ้ยไอ้บาเนาะตัวเหมี่ยวเปียๆมีเนี่ยมาควายไอ้ผัวไอ้อย่าpoint 8มาแล้ว point 8ဖြစ်သွားပါပြီအဲ့လုံးကြီးကြောင်းကောင်းလို့ညစ်ပါဦးမအိတ် point ပါမတန်းရောပြောခြေခွင်းကျော်ဆုံးကချက်ပေါက်တော့မနိုင်ချက်ပေါက်လို့ကြော်မြောတော့လိမ့်မှာมาป้ายไอ้บาเลยจ้ะโอ้ยได้เลยนะพักกองจ่อสู่จีก้าวมั้ยแหละโอเคอ่ะแหละจีก้าวมั้ยเปียไว้บาเลยอะมาไอ้ป้ายมาจ่ออ่ะเมจีออกมั้ยเปียสัตว์จีออกมั้ยก้องมาเลยเปียมา9 point มามา9 point มาอุปันยูยูไม่อยากอูล่ะสิไม่อยากหรอกเปียอภัยนี่ชุบมาสิมา left point มาမကတော့လက်ပွိုင်ပါအမစာမစပောက်တယ်ဗျမ11ပွိုင်ပါမ11ပွိုင်ပါပွိုင်11ပါpoint 11ပါဘယ်မျိုးတံမီစရသွားတော့မသွားလားချက်ပါကဟိုညဘယ်အဲ့ကျွန်မသိဘူးဗျมา11 point มาจ่าเลยจ่าเลยมา point 11มาเลยครับมาละ point 11มา11 point ပါ
quay lên mình bảo vậy đi chế bao khờ rồi đừng quên mà mình này đi vậy cho đi thông về làm được gì thông về hoàn nạp về hoàn nạp về lên mình quay qua à cái này khờ rồi nạp về làm hả? Anh ấy thay đổi quê, trong gia đình sống là quê, nhập quê, đi quê này được đông mà nó. Mà lấy bên quay mà. À gì? À gì? Hôm nay cả lũ cả bé cả lấy cô rồi, lập đàn à bà già? Phải đi à lập đàn ta bà. Mà là point lê bình ba hỏi đây cái đó liệu biện qua bình cho nên người này tông đâu chỉ tùy quá bây giờ bị xong rồi biện sáng ngày mai sáng đêm mai này bị xong rồi biện bây giờ ngã con này mình bắt ra xà mà biểu là á quay đi vào lịch sử mà bây giờ về vậy. Ê, cháu gì à? Vậy quay đi, xin lỗi mình bạn nó. Đại diện thì nhà bạn không đặt chào bạn vậy. Alo, hỏi chi rồi thì bạn đấy.